ሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም 3 ሰብተምበር ሰነት 2022 ዱሉይ ለሀለ አክባር ቀርብ እግልኩም። ከሰልፍ ክመ ልሙድ አርእስ አክባር። ቫይረስ ኮሮና እንዴ ረክበዮም ከዲብ እስብዳልያት ራግዳም ለዐለው ሰለስ መዋጥን እንዴ ሐየው ሳርሐው። ሸባብ መርሐለት ለተረፈዖም ተ መስኡልየት እብ በቃዐት እግል ልትከቦተ ሓክም አቅሊም ዐንሰበ ትላከ። ውዛረት ሐርስ እት በቃዐት ዘሪእ ለአሰደ ድሩስ ሀበት። ስሉሕ ሐሽም እርሃብ አሸባብ ዲብ ሶማልያ እበ ወደዩ ህጁም 18 አብርያ ትቀተለው። አሜሪከ ዲብ ታይዋን ዝያድ ኦሮት ቢልዮን ዶላር ዘበናይ ስላሕ እግል ተአዝበ አተፈቀት። ዴሽ ቱርኪ ወሴድየቱ ላቶም ስለሓም ሐሽምት ዲብ ሱርያ ህጁማት ከስተው። ምን አርእስ አክባር ዲብ ተፋሲሉ፣ ሰልፍ ላኪን ሐብሬ። ቫይረስ ኮሮና እንዴ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት ሰለስ መዋጥን እንዴ ሐየው አስክ መሳክቦም ሱርሓም ህለው። ከእብ ዓመት ዐደድ ለቫይረስ ኮሮና ለረክበዮም መዋጥኒን አስክ እለ ዮም 10,155 ባጽሕ ህለ። ምን እሎም ለ10,050 እንዴ ሐየው ለሳርሐው፣ 103 ለትወፈው ወክልኦት ህዬ አስክ እላ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 3 ሰብተምበር ሰነት 2022። ሓክም አቅሊም ዐንሰበ ሰፊር ዐብደለ ሙሰ፣ ሸባብ መርሐለት ለአርፈዐቶም ተ መስኡልየት እብ በቃዐት እግል ልትከቦተ ክምሰል ወጅቦም፣ ዲብ ከረን ምስል ሸባብ ሸቃለ እተ ወደዩ እጅትማዕ ሸርሐ። ዝያድ ተፋሲል እሊ ከበር ምን መንሱር ዐስማን ልተላሌ እግልኩም። ሓክም አቅሊም ዐንሰበ ሰፊር ዐብደለ ሙሰ፣ እብ መናሰበት ሄለል ሰብተምበር ዝክረት መትአንባት ነዳል ሸዕብ ኤረትርያ፣ ምስል ሸባብ ወሸቃለ መዲነት ከረን እት ለወደዩ እጅትማዕ፣ ንዳል ኤረትርያ ንዳል አጅያል ሰበት ቱ፣ ሸባብ መርሐለት ለአርፈዐቶም መስኡልየት እብ በቃዐት እግል ለአፍዕሎ ፈዛዐቶም እግል ልወቅሎ ሊከ ቀደመ። ለእት ዮም 31 ኦጎስት ለትነዘመ እጅትማዕ፣ ሰፊር ዐብደላ፣ ሸዐብ ኤረትርያ ስላሕ እንዴ ረፍዐ ሕርየቱ እግል ለአክድ ለቀንጸ፣ ኩሉ አግቡይ ሰላም ሰበት ደበአ ምኑ፣ ክም ናይ ደንጎበ ሕርያን ለነስአዩ ቀራር ክምቱ እንዴ ሸርሐ፣ ለእብ ገበይ ሓምድ እድሪስ ዐዋቴ እት ሰነት 1961 ለትአንበታ ንዳል እግል ሕርየት፣ እብ እስትሽሃድ አላፍ ቃልያም ውላድ ወጠን ዲብ ደንጎባሁ ክም በጽሓመ፣ ተማመት ቃኑንየት እግል ልግበእ እግሉ ላዝም ሰበት ዐላ፣ ጀብሀት ሸዕብየት ተሕሪር ኤረትርያ እስትፍታእ እግል ቲዴ ክም ቀረረት፣ ሸዐብ ኤረትርያ ህዬ ለእብ ደሙ ለአከደዩ ለኢልትከየድ ሕቁቅ ወምራዱ እብ ቃኑን እት ቀደም መጅተማዕ እዲና፣ አይወ እግል ሕርየት እንዴ ቤላ ክም አከደዩ ወአድመነዩ ወደሐ። ረህየት ፍጅር እግል ንርከብ ሐቆ ገብአና፣ ሸባብ ምን ኩሉ ድሁር አፍካር ወጠን ሕር እንዴ ገብአው፣ ስቡል አበርካት እግል ሊደው ወጅብ ሐቆ ለቤለ ህዬ፣ ሸባብ ሕሽሞታት መጅተመዖም ወሰውረቶም እንዴ ተበዐው፣ እብ ፍቲ ወጠን ሕድ እንዴ ሰደው፣ ዲብ ኩሉ መጃላት ሼቅየት ተእሪክ እግል ልግብኦ አትፋቀደ። ኤሪትርያይት ወለት አንሳይት ሰር ክፋል ናይ መጅተማዕ ሰበት ታ፣ እሊ ህዬ እብ ፍዕል ለትሸሀደ ዲቡ ክምቱ ለሐበራ ሰፊር ዐብደላ፣ ታሪክ እብ ቀለም ናይ ደሀብ ዲብ ስጅል እስቡቁ ለህላ ለልሐብን አበርካተን ዝያድ ናቅሕ እግል ልግባእ ክም ወጅብ አፍሀማ። ለበርናምጅ ወጠንየት፣ መትሰባል፣ ተርጀመት እስትሽሃድ ወሕርየት ለለአርኤ በራምጅ ዕፌ እቡ ለተለ ክም ዐላ ወኪል ኤሪና ሐበረ። ሐምደኪ መንሱራ። ውዛረት ሐርስ በቃዐት ዘርእ እግል አድመኖት ለሰደ ተእሂል ምን ዮም 22 ኦጎስት አስክ ሄለል ሰብተምበር ናይ እለ ሰነት ጎነ እግለ ምን ኩለ ወጠን ለአትፋገረው ዲብ መጃል ዘርእ ለአሸቁ 65 ሰብ መቅደረት አንፋር ኩልየት ሐርስ ሀበት። እሊ ዲብ መዲነት አስመራ ዲብ ክልኤ ውካን ለአትነዘመ ከአትሀየበ ተእሂል፣ እብ መደርሲን ኩልየት ሐርስ ሐመልማሎ ወውቁላም ሰብ መቅደረት ለውዛረት በቃዐት ወደሐን ዘሪእ ለአከስስ ተእሂል እብ ፍዕል ወሸሬሕ ክምሰል ተሀየበ፣ ምን ፈሬዕ ከደማት ቀዋኒን ወመራቀበት ሙዲር ዓም ፈሬዕ መራቀበት ርዝቅ ብቅል አሰይድ ስዒድ ኑረዲን ሸርሐ። ዲብለ ተእሂል ለሻረከ መስኡል ውሕደት ገማል ብቅል እተ አቅሊም ጋሽ ባርከ አሰይድ ነጋሲ ሀብተሚካኤል እብ ጀሀቱ፣ ለተእሂል እትሊ ወቀት እሊ ምህም ክምሰልቱ፣ አሀምየቱ ዲብ ወጀዶት ዘሪእ ሕሩይ ህዬ ውቅል ክምሰልቱ አፍሀመ። ወዚር ሐርስ አሰይድ አረፋይነ በርሀ ዲብ መከለሲለ በርናምጅ እንደ ሐድረ፣ እግለ ዲበ ተእሂል ለሻረከው እተ ሓለፈየ ፊነ፣ ለለአትሐዘ ጅንስ ዘሪእ እግል አድመኖት እስትራተጅያይ አሀምየት ውቅል ለቡ፣ ዲብ አበርካት እተይ ወጠን ህዬ አሳሲ ወቀይ ክምሰልቱ ወደሐ። ወዚር አረፋይነ እንደ አትላ ዲብ ፍንቱይ፣ እብ ፍንቱይ ለእብ ሰብ መሰል ሰኔት ላቶም ሐረስቶት ለልትባዛሕ ዘሪእ ወጂብ አግደ ዔማት እተይ ደውለት ሰበት ቱ፣ ዲብ ኩሉ አማክን ለህለው ሰብ መቅደረት ሐርስ፣ ዲብ በቃዐት ወነዳፈት ዘሪእ መታብዐት ትርድት እግል ሊደው ዲብ ለሐብር፣ ዲበ ድራሰት ለሻረከው ራክባመ ለህለው አምር ዲበ ብዕዳም ሰብ መቅደረት ወሐረስቶት እግል ለሓሉፍ ትፋና። ውዛረት ሐርስ እብ ገበይ ፈሬዕ ከደማት ቀዋኒን ወመራቀበት በቃዐትለ እግል ሐረስቶት ለልትወዛዕ ወምን ሐረስቶት ለልትጀማዕ ዘሪእ ወጂብ እግል ልትደመን ትሩድ ወራታት መራቀበት ክምሰል ትወዴ ልትአመር። ዲብ ምዴርየት አቆርደት እብ ወጠንያይ መሕበር ጸማይም ፈርዕ አቅሊም ጋሽ በርካ ወመክተብ ተዕሊም ናይለ ምዴርየት ለትነዘመ ናይ ሐተ ሳምን ተእሂል መቅደረት ህግየ አሻይር እግል መደርሲን ተሀየበ። እት ዮም 23 ኦጎስት እተ ገብአት መናሰበት፣ መደርሲን እግለ ናይ መንብታይት ደረጀት ምህሮሆም ዲብ መድረሰት ጸማይም እንደ ደርሰው ለመጽኦም ደረሳ እግል ልስደው ለለአተቅድሮም እምር ሰኒ ክምሰል ነስኦ እግል ልግብኦ፣ ክምሰልሁመ ለጸማይም መደርሲኖም አክል ሕድ ክመ ሰምዖ ስነኖም ንዙም ተዕሊሞም እግል ልታብዖ እግል ለአትናዩቶም ክምሰልቱ ርኢስ መሕበር ጸማይም አሰይድ ወልደ ሚካኤል ስኢለ ሐበረ። ወኪል ተዕሊም ምዴርየት አቁርደት መምህር ገብረ ሚካኤል አልአዛር ህዬ፣ አህምየትለ ተእሂል ዲብ ሸሬሕ ክእነ ለመስል ድሩስ እብ ለፈይሐ እግል ለአተላሌ ትወሳ። ጸማይም ዲብለ ትፈናተ መአሰሳት ለለአሸቅዮም ምህሮ እግል ልክሰቦ ወከደማት ሰኒ ጀላብ እግል ልርከቦ አግቡይ እግል ልጣፈሕ እግሎም፣ መስኡልየት ሐተ ጀሀት ሌጠ ክም ኢኮን ለሐበረ ምዲር ምዴርየት አቁርደት አሰይድ ኢሳቅ ጥዑም እብ ጀሀቱ፣ ዲብ ብዕድ መጃላት ለሸቁመ እሊ ለመስል ተእሂል እግል ልትነዘም እግሎም ትፋና። ቀደም እላመ ዲብ አቅሊም ምግብ፣ ዲብ ለትፈናተ መአሰሳት ለሸቁ 31 ሸባባት ናይ ስስ ወሬሕ ህግያ አሀምየት እሻረት ክምሰል ደርሰው ለልትዘከር ቱ። እብ መፈውድየት ዓዳት ወርያደት እግል ሰልፍ ኢነት ለትነዘመ ዕፌ ረስም ወአሽካል፣ እግለ ሕረይ ምኑ ጀዋእዝ እንደ ተሀየበ ማለ ሐቆ አድህር ተመ። እሊ ምን ዮም 26 ኦጎስት ዲብ ቃዐት ኤክስፖ እንደ ትከሰተ ልትቀደም ለአስመነ ሰብዐ ፈርያት ረስም ወአሽካል እብ መጆብ ጅግራ ምን ለትቀደመ እቱ በርናምጅ፣ 45 አሽካል ለብእቱ ዝያድ 350 ፈርያት እብ ገዳይም ወሸባብ ሰብ ምህነት ለትሐራቱ። ዲበ ናይ ካቲመ መናሰበት ከሊመት ለአስምዐ ምን መትጃግረት ዕፌ ፈናን ፍስሃዬ ዘምክኤል፣ እግለ ስሰ ረስመት ወ10 ሸክል ለአከምክም መዕረድ፣ ብዝሓም መዋጥኒን ክምሰል ዐፈዉ ዲብ ሸሬሕ፣ አግደ ሀደፍ ናይለ ዕፌ መቅደረት ፍጥር ረሳምያም እንዴ አትናየትካ፣ ዲብ ፈን ጥዉር እግል ዐደዮቶም ክምሰልቱ ሸርሐ። መፈወድ ዓዳት ወርያደት ሰፊር ዘመደ ተክሌ እብ ጀሀቱ፣ ዶር ፈን ዲበ ሐልፈ መራሕል ንዳልና ውቁል ክምሰል ዐለ ዲብ ሸሬሕ፣ ፈን እብ አፍራድ ልግባእ ወእብ መጅሙዐት እንዴ ትጠወረ ሐዞቱ እግል ትትወቀል፣ ናይ ኩሉ መጅተማዕ ካድም ወአትናያት ክምሰል ጠልብ አፍሀመ። ዲብ ካቲማለ በርናምጅ እግል ቀዳምያም 10 ዕዉታም ውራቅ ሸሃዳት ወ55,000 ናቅፋ ጀዋእዝ ተሀየበ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ሶማልያ። ስሉሕ ሐሽም እርሃብ አሸባብ ዮም 3 ሰብተምበር ዲብ ምግባይ እንክር ሶማልያ እበ ወደዩ ህጁም ዝያድ 18 አብርያ ክምሰል ትቀተለው ወሳይል እዕላም ምነ ደውለት አከደ። አሸባብ ለህጁም እክል ለሸሐነያ መካይን ዐበይ እንዴ ከርደነ ክምሰል ወደዩ ለሐበረ ተቃሪር፣ እብ ሰበብ እሊ መካይን ብዝሓት ክምሰል ነደያመ ለከበር እብ ተውሳክ ፍሁም ሀለ። እሊ ዮም ለገአ ህጁም ሐቆለ ዲብ መዲነት መቃዲሾ ለወደዩ ወ20 ነፈር ለሞተው ዲቡ ህጁም እርሃብ ሐቆ አምዔላት ሑዳት ቱ ጀረ ለሀለ። ለሐሽም እርሃብ እግል ዝያድ 10 ሰነት አግደ ፈርሀት አምን ሶማልያ ጋብእ ክምሰል ጸንሐ ለልትአመር ቱ። ሕኩመት አሜሪካ እግል ታይዋን 1.1 ቢልዮን ዶላር ዘበናይ አስላሕ እግል ተአዝበ ዲበ፣ ማሌ 2 ሰብተምበር ክምሰል አተፈቀት ተአመረ። እሊ ሐዲስ እትፋቅ ዐስከሪ ዝያድ 60 ድድ መራክብ ሚሳይላት ክምሰልሁመ፣ 100 ድድ ጥያራት ሚሳይላት ለሸምል ክምሰልቱ መክተብ ድፋዕ አሜሪካ ፔንታጎን ሕቡር ህለ። ለቀራር ሐዲስ ሓዚ ሰበብ ቱ ዲብ ትብል ለነክረቱ ቻይና፣ ስያደት ዐዳ እግል ተአድምን ምስዳር ክምሰል ትነስእ ሕዝርት ህሌት። አሜሪካ ምስል ጀዚረት ታይዋን ትወድዩ ለህሌት እትፋቅ ዐስከርየት፣ ምን ኪደት ስያደታ እንዴ ፈንቴት ክምሰል ኢትርእዩ ቻይና እብ ደጋጋም ትሸኬ ክምሰል ጸንሐት ለልትዘከር ቱ። ላዋሽ እደይ አሜሪካ ዲብ ቅድየት ጀዚረት ታይዋን፣ መትሐዋራር አሜሪካ ወቻይና ሰኒ ኬልሙ ለሀለ ጋር ክምሰልቱ ሲያሲይን ምነ ባካት ለህይ ለአክዶ። ዴሽ ቱርኪ ወህቱ ለሰድዮም ስሉሓም ሐሽምት ማሌ 2 ሰብተምበር ዲብ እንክር ቅብለት ሱርያ ህጁም ክምሰል ከስተው ወሳይል እዕላም ምነ ደውለት አከደ። እባ ዲብ መንጠቀት አልራቃ ለገብአ ህጁም፣ ዲብ አርወሐት አዳም ለጀሬት ከሳር ምንመ ኢተህሌ፣ ዲብ መምተለካት ከሳር ክብድት ጃርየት ክምሰል ህሌት ተአመረ። ክምሰልሁመ እተ ባካት ለጸንሐት ኢመስኩበት ዝያድ ክምሰል ኬለመት ለሐብሬ እብ ተውሳክ ፍህምት ህሌት። ዴሽ ቱርኪ እተ ሐልፈተነ ሳምን እተ ድዋራት እባ ወደዩ እሊ ለመስል ህጁም፣ ዲብ አዳም ወመምተለካት ከሳር ክምሰል ጀሬት ለልትዘከር ቱ። ቱርኪ ዲብ ቅብለታይ እንክር ሱርያ ሕር መንጠቀት እግል ተአስስ እበ ትብል ምስምሳ፣ ሐዳስ ዐመልየት ዐስከርየት እግል ተአትበግስ ትዳሌ ክምሰል ህሌት ለአሸርሐ ተቃሪር፣ እሊ እብ ደጋጋም ትወድዩ ለህሌት ህጁማት ለዐመልየት እግል አጥፍሖት ክምሰልቱ ለአፍህም። ለደውለት ዲብ ሰነት 2016 ዲብ አምዳር ርሒብ ዐመልያት ዐስከርየት ዋድየት ክምሰል ዐለት ዲብ ልትሀደግ፣ ቱርኪ ዲብ ሱርያ ትወድያ ለህሌት መቃወመት ዐስከርየት ዲብለ ደውለት ክልቅት ለህሌት ኢመስኩበት ዝያድ ተሐባልከ ክምሰል ህሌት ልትአመር። ሓይሳም ወሓይሳት ናይለ ሰዓት አክባር እግል አትምም፣ አርእስ አክባር እብ ድግማን። ቫይረስ ኮሮና እንዴ ረክበዮም ከዲብ እስብዳልያት ራግዳም ለዐለው ሰለስ መዋጥን እንዴ ሐየው ሳርሐው። ሸባብ መርሐለት ለአርፈዐቶም ተ መስኡልየት እብ በቃዐት እግል ልትከበቶ ሓክም አቅሊም ዐንሰበ አትላከ። ውዛረት ሐርስ እት በቃዐት ዘሪእ ለሰዴ ድሩስ ሀበት። ስሉሕ ሐሽም እርሃብ አሸባብ ዲብ ሶማልያ እበ ወደዩ ህጁም 18 አብርያ ትቀተለው። አሜሪካ ዲብ ታይዋን ዝያድ 1 ቢልዮን ዶላር ለዐውሉ ዘበናይ አስላሕ እግል ተአዝበ አተፈቀት። ዴሽ ቱርኪ ወሴድየቱ ላቶም ስሉሓም ሐሽምት ዲብ ሱርያ ህጁማት ከስተው። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና ደሐን መየው።